ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܗܪ ܟܐ ܡܘܛܪܐ ܕܐܝܙܠܘ، ܡܛܝܢܐ ܠܩܪܝܬܐ ܕܣܝܕܘܪܝ ܐܘ ܕܘܣܝܕܪܝ ܐܘ ܟܡܝܠܗ ܨܝܕܐ ܕܐܪ̈ܝܐ ܐܘ ܟܘܕܥܢܐ ܐܘܣܝܕܪܝ، ܐܝ ܩܪܝܬܬܐ، ܩܪܝܬܐ ܗܝܐ ܣܬܐ ܚܕܐ ܩܪܝܬܐ ܐܚܪܢܐ ܕܕܘ ܛܘܪܐ ܕܐܝܙܠܘ، ܥܡܪܬܐ ܒܣ ܡܨܘܪ̈ܝܐ، ܠܝܬܐ ܒܗ ܢܘܟܪ̈ܝܐ. ܓܡܠܟܝܢܐ ܥܡ ܚܕ̈ܕܐ ܗܪ ܟܐ ܚܕܘ ܚܙܝܬܘ ܓܪܘܦ ܥܡܝܢܝܐ ܓܡܠܟܝܢܐ ܐܫܡܘ ܒܝ ܩܪܝܬܐ. ܘܠܘ ܚܡܘ ܝܘ، ܐܠܐ ܚܡܘ ܒܣܝܡܘ ܝܘ، ܠܬܝܘ، ܠܐ ܟܘܕܥܢܐ ܡܩܐ ܟܝܬܘ ܐܝܢܬܪܢܬ، ܒܗ ܡܩܐ ܟܝܬܘ ܟܕ ܦܝܫܝܬܘ ܥܡܝ، ܒܬܪ ܛܘܦܐ ܛܦܝ. ܗܢܘ ܗܪ ܟܐ ܚܕܐ ܡܩܪܝܬܐ ܕܟܬܝܘ ܠܘܓܠ ܒܘ ܛܘܪܐ ܕܐܝܙܠܘ ܝܘ، ܐܒܘܬܐ ܕܟܡܬܥܡܪܝ ܚܘܪܘ ܒܝܬܘ ܪܒܐ ܘܡܬܠܘ. ܘܒܝܬܘ ܕܚܘܪܘܢ ܐܝܕܢ ܠܫܡܝܐ، ܐܘܨܒܪܝ ܐܩܒܒܐ، ܕܒܝ ܐܩܒܒܐ ܝܘ، ܥܠܝܡܐ ܛܢܘܢܐ ܐܘܡܬܢܝܐ ܛܘܪ ܐܝܙܠܘܝܐ ܚܕ ܟܡܝܢܐ ܟܪܚܡܝ ܓܠܒܐ ܗܪ ܟܐ. ܣܡܠܗ ܒܝܬܘ ܪܒܘ، ܒܣܒܪܘ ܟܡܢܘ ܠܝܐ ܩܪܬܘ ܟܘܠܐ ܝܘ. ܫܦܝܪܘ ܝܘ ܓܠܒܐ ܒܝܬܬܐ. ܗܪ ܟܐ. ܟܡܢܘ ܟܬܟܘ ܫܢܣ ܛܘܒܐ ܟܠܢ ܟܣܝܡܝ ܬܢܘܪܘ. ريحة يعني. ܠܐ ܟܘܕܥܢܐ ܥܬܝܩܬܐ ܝܘ ܣܝܕܪܝ، ܝܥܢܝ ܚܕܐ ܥܬܝܩܬܐ ܕܐ ܩܪܝܬܐ ܐܚܪܢܐ ܕܘ ܛܘܪܐ ܝܘ. ܥܕܬܘܬܐ ܣܬܐ ܓܠܒܐ ܥܬܝܩܐ ܝܢܐ، ܡܕ ܡܘܕܘܪܐ ܕܘܪܐ ܕܢ 4 ܕܐ 5 ܕܢ 6 ܒܘ ܙܒܢܘܐ ܝܘ. ܗܐ؟ ܥܕܬܘܬܐ ܢܝ ܓܠܒܐ ܥܬܝܩܐ ܝܢܐ. ܫܠܡܐ ܥܠܝܟܘ. ܡܥܓܙܝܢܢ ܟܘ ܡܠܟܝܢܐ ܗܪ ܟܐ ܓܡܐ ܠܝܬܘ. ܬܘܕܝ ܬܘܕܣܓ، ܐܚܢܐ ܡܘܣܘܝܬ ܟܘܬܝܢܐ. ܒܫܝܢܐ ܐܬܝܬܘ ܟܢܦܝ ܪܐ ܟܣܝܡܝ ܠܚܡܐ ܒܘ ܬܢܘܪܐ. ܫܪ ܓܙܢ ܡܣܘܝܐ ܠܬܡܘ. ܢܘܪܡܠ، ܒܚܝܪ ܐܬܝܬܘ. ܒܫܝܢܐ ܐܬܝܬܘ ܠܩܪܝ ܚܝܪܐ. ܫܠܡܐ ܥܠܝܟܘ. ܚܬܘܬܘ ܓܡܐ ܠܝܬܘ ܕܡܨܘܪܢܘ. ܕܪܚܡܝܬܘ ܕܡܨܘܪܢܘ، ܓܡܨܘܪܢܘ، ܕܠܘ ܠܐ ܓܡܨܘܪܢܘ. ܐܝ. ܒܫܝܢܘ. ܕܝܢܐ ܩܕ ܠܒܥܝܬܘ. ܐܝ، ܐܡܝܢܐ ܕܡܨܘܪܝܢܐ ܟܝܟܐ ܐܘ ܬܢܘܪܐ ܗܝ ܨܦܝܢܐ ܗܪ ܟܐ، ܒܣ ܓܡܐ ܠܝܬ ܠܐ ܟܘܕܥܢܐ ܡܥܓܙܢܢܟܘ. ܬܢܘܪܐ ܡܨܘܪܐ، ܒܣ ܐܢܬ ܠܐ ܡܨܘܪܐ. ܐܝ، ܓܡܐ ܠܝܬܘ. ܓܡܐ ܠܝܬܘ، ܬܘܕܝ، ܬܘܕܝ. ܒܚܘܠܝܬܘ ܡܓܒܘܪ ܐܝ ܒܝܬܘ. ܠܘ ܗܬ ܣܒܝ ܒܚܘܠܝܬܘ. ܐܚܢܐ ܐܡܝܢܐ ܐܝ ܩܡܝܬܘ ܕܡܚܣܝܘ ܡܘܣܝܕܪܝܘ. ܘܐܚܢܐ ܣܒܝ ܚܘܠܝܢܐ ܟܦܪܘ. ܝܐ ܒܫܝܢܘ. ܚܙܝܬܘ ܗܪ ܟܐ. ܡܪܘܚܩܐ ܓܡܐ ܠܝܬܘ. ܗܢܝ ܐܒܘܬܐ ܥܬܝܩܐ ܝܢܐ ܗܬܣܬܐ. ܚܙܝܬܘ. ܐܝ ܓܡܐ ܠܝܬ. ܠܐ ܟܒܥܝ، ܠܐ ܟܒܥܝ. ܠܐ ܟܡܨܘܪܢܐ، ܝܐ، ܠܐ ܟܡܨܘܪܢܐ. ܡܪܐ ܚܘܩܐ ܝܢܐ ܟܒܥܝ ܠܘܟ ܕܘܪܒܢ ܕܥܬ ܡܢܝ. ܗܪ ܟܐ. ܓܡܐ ܠܝܬ. ܫܒܩܘܢܘ ܓܠܒܐ، ܫܒܩܘܢܘ ܓܠܒܐ. ܝܥܢܝ ܘܒܒܐ ܓܢܘܫ ܕܐ ܣܘܪܝܟܐ ܕܡܛܝ ܠܪܟܣܬܐ. ܟܠܢ ܙܠܬܢܐ ܢܘܫܐ ܠܘ ܣܘܪܝܟܐ ܟܠܢ. ܟܠܢ ܐܚܢܐ ܣܘܪ̈ܝܐ ܝܢܐ ܚܒܪܟ ܝܢ. ܐܚܢܐ ܠܐ ܚܢܟ ܟܡܠܝ ܘܚܠܘ. ܐܘ ܢܩ ܚܙܬ ܠܝ ܠܐ ܬܝܘܓܐ. ܐܝ، ܐܠܘ ܓܠܒܐ ܚܙܝ ܠܗ. ܐܝ، ܒܫܝܢܘ، ܐܝ ܕܪܒܐ ܢܩܐ ܗܪ ܟܐ ܟܦܝܫܬܐ ܬܝ ܫܬܘ ܟܠܗ ܝܣܬܝ. ܠܘ، ܠܘ، ܢܣܐ ܬܪܝ ܬܠܬܐ ܝܪ̈ܚܐ. ܠܐ ܡܠܟ ܡܕܝ، ܬܪܝ ܬܠܬܐ ܝܪ̈ܚܐ، ܠܐ ܒܛܘ ܥܠܝܗ، ܠܐ ܬܝܘܓܐ. ܘܗܬܘ ܐܝܟܘ ܟܘܝܬܘ ܚܬܘ؟ ܐܚܢܐ ܟܘܝܢܐ ܓܘܬܪܣܠܘ ܒܐܠܡܢܝܐ. ܓܘܬܪܣܠܘ، ܘܟܝ ܣܘ ܥܙܝܙ ܒܝܬ ܟܘܒܢ ܗܢܝ ܟܘܝܬܘ؟ ܐܝ، ܐܝ. ܗܢܝ ܘܒܝܬܬܘ ܥܬܝܩܘ ܒܬ ܟܘܬܢܝ ܘܥܙܝܙܢܝ، ܠܐ ܬܝܘܓܐ؟ ܚܠܝܢ ܒܝܚܣܪܐ. ܒܝܚܣܪܐ ܚܪܝܬܘ. ܣܡܝ ܒܒܐ ܓܢܘܫ. Gütersloh. من ܝܬܐ؟ ܒܐܠܡܢܝܐ ܒGütersloh ܟܘܝܐ، ܐܝ. ܛܘܪܐ ܕܐܝܙܠܐ ܗܘܟܐ، ܠܟܘ ܕܥܢܐ ܡܩܐ ܟܚܕܪܢܐ ܘܡܨܥܘܪܢܐ لأنه ܚܝܡܐ ܝܘ غلبة، ܕܡܠܚܝܢܐ ܗܪܟܐ ܐܫܡܐ ܚܙܝܢܐ. ܫܠܡܐ. ܗܝ ܕܪܒܬ. ܬܘܕܝ ܡܫܟܪܝܢ ܐܠܗܐ. ܐܝܣܩܝ ܗܪܟܐ. ܚܙܠܗ ܐܘ ܬܢܘܪܐ ܬܡܐ ܠܐܬܝܡܝ ܚܕܪܐ. ܗܪܟܐ، ܪܚܡܐ ܕܚܙܢ ܐܘ ܒܝܬܐ، ܕܘ ܚܠܐ ܨܛܝܦܐ ܕܒܝܬ ܫܪܐ، ܥܠ ܕܟܬܢܐ، ܐܗ ܚܒܪ̈ܢܐ ܬܪ̈ܟܐ ܟܠܗ ܡܘ ܚܕܪܐ ܐܬܪܝܐ ܕܣܘܕܪܬܠܝܐ، ܐܘ ܚܕܪܐ ܐܬܪܝܐ ܕܣܘܕܪܬܠܝܐ، ܚܒܪ̈ܢܐ ܝܢܐ، طبعا ܥܡ ܚܕܕܐ ܒܘ ܚܕܪܐ ܒܝܬ ܫܪܐ ܬܡܐ ܝܢܐ. ܡܘܩܐ ܐܒܝ ܥܐܕܬܢ ܕܚܙܢ ܐܘ ܒܝܬܐ ܕܐ ܚܒܪ̈ܢܬܐ ܐܝܟܐ ܟܘܢ. ܒܝܬ ܫܪܐ ܣܬܟܝܬܐ ܗܢܐ ܡܢܗ ܗܪܟܐ، ܠܬܘܚܬܐ ܐܕܝܘܡ ܡܝܘܡܐ ܟܠܗ ܐܙܢ ܠܡܪܕܐ ܟܬܘܠܗ وعدة، ܕܙܢܐ، ܟܬܘܠܗ ܦܘܠܚܢܐ ܕܝܠܢܝܐ. ܘܠܐ ܩܕܪܝܢܐ ܕܚܙܝܢܐ ܗܪܟܐ ܟܝܬܐ، ܘܚܠܐ ܫܡܥܢ ܗܪܟܐ ܝܘ، ܟܝܬܐ ܘܝܕܝܢ ܗܪܟܐ، ܟܝܬ، ܟܡܢܐ، ܐܘ ܫܪܐ ܗܪܟܐ ܝܘ، ܟܒܝܢܐ ܫܠܡܐ ܡܪܟܐ، ܘܟܡܝܢܐ ܐܬܝܢܐ ܠܓܒܟܘ ܟܐܝ ܠܘܟܘܠܢ، ܡܝܐ ܠܘܟܘܠܢ، ܬܡܕ ܠܘܟܘܠܢ. ܢܩܚܬܐ ܕܐܬܝܢܐ ܟܡܝܕܝܢܐ 200 ܟܠ ܡܕܐ. ܬܘܝܢܐ ܚܕܕܐ. ܗܪܟܐ ܟܡܚܘܝܢܢ ܟܘ ܐܘ ܣܝܕܪܝ ܣܬܐ ܕܘܟܬܐ غلبة ܫܠܝܬܐ ܒܣܡܬܐ ܝܘ. ܝܥܢܝ، ܐܘ ܫܬܩܐ، ܟܢܐ، ܟܢܐ ܩܐ ܟܡܢܐ ܐܘ ܫܬܩܐ، ܕܝܢܐ ܚܕ ܚܕܬܐ ܠܗܪܟܐ. ܗܢܐ ܐܘ ܒܝܬܐ ܕܡܪܠܢ ܕܐ ܚܒܪ̈ܢܐ ܐܝܕܢ ܝܘ، ܗܢܟ ܣܬܐ ܕܟܬܢܐ ܒGütersloh. ܡܓܪܒܢܐ ܩܪܒܢܐ ܐܫܡܐ ܕܚܙܝܬܘܢ ܠܗ. Dün biz de oradaydık. Grupla. Grup oradaydık. ܐܫܡܐ ܟܘܐ ܩܛܪܐ ܒܟܡܪܐ ܕܝܢܐ ܩܕ ܟܡܩܪܒܢܐ، ܒܣ ܟܡܢܐ ܗܘܟܐ ܟܡܚܘܐ. والله sen ܗܢܐ ܐܘ ܒܝܬܐ ܕܒܝܬ ܟܘܒܢ ܐܘ ܕܒܝܬ ܝܘܣܦ ܕܐ ܚܒܪ̈ܢܐ ܐܝܕܢ ܕܟܬܢܐ، Gütersloh. Ya vallahi, ya no. Seni bir başka bir, yani böyle uygun olduğum zaman arayayım seni, böyle hem de duyayım da. Okey. Kolay gelsin sana da. ܐܘ ܒܝܬܐ ܐܝܟܐ ܝܘ ܥܕܐ؟ ܐܘ ܒܝܬܐ ܐܝܟܐ ܝܘ؟ ܗܢܐ ܐܘ ܒܝܬܐ ܕܒܝܬ ܫܪܐ ܝܘ. ܥܕܐ، ܐܘ ܡܝܕܐ ܕܘ ܦܣܬܩ ܗܪܟܐ حلال ܝܘ. ܥܕܐ ܗܪܟܐ ܠܝܬ ܡܕܐ ܐܫܡܗ حرام. ܒܚܠܝ ܝܢܐ ܘܡܓܒܘܪ ܝܢܐ ܐܒܢ ܡܢ ܕܒܥܝܬܘ ܡܘܕܘ. ܠܐ ܗܪܟܐ ܬܚ. ܫܠܡܐ ܠܘܟ، ܚܝܠܘܟ ܐܠܗܐ. ܣܗܠܐ. ܬܚ ܒܕܠܟ. ܚܕ مفتاح. ܒܬܪ ܬܪܝ ܫܒ̈ܐ ܟܠܗ ܟܬܘܝܐ. ܘܚܕ ܡܘܬܟ. ܗܢܐ ܐܘ ܒܝܬܐ ܕܒܝܬ ܫܪܐ ܝܠܗ؟ ܐܝ. ܗܢܐ. ܐܝ. ܗܐ، ܣܡܠܢ ܥܝܢ ܕܡܬ ܒܠܟܝ ܡܙܪܠܩ ܝܘ ܒܡܢ ܝܘܡ ܟܒܝܠܗ ܕܘܟܬܐ ܕܚܟܙܟ ܙܘܝܪ. ܡܙܪܬ، ܡܙܪܬ. ܐܝ، museum ܗܘܝ، ܗܪܟܐ، ܚܡܐ ܩܡܘܝܐ. ܗܘ ܕܐ ܩܒܪܐ، ܠܐ ܪܚܩ ܡܢܗ ܝܥܢܝ. ܗܪܟܐ ܒܩܡܝܬܐ ܕܐܬܝ ܕܡܚܠܩ ܠܗ ܕܘܣܐ ܗܝ ܐܘ ܚܠܐ ܨܛܝܦܐ ܕܒܝܬ ܫܪܐ ܝܘ. ܘܬܝܘܐ ܦܝܫܘܐ ܗܪܟܐ، ܐܘ ܚܠܐ ܨܛܝܦܐ ܚܡܐ ܩܡܘܝܐ ܕܐܬܝ ܡܥܕܠܗ ܒܘܬܝܕܐ ܝܘ. ܘܠܐ ܡܚܠܩ ܠܗ، ܝܚܛܪܘ ܚܝܦܘ ܚܕܡܝ، ܘܛܪܐ ܠܗ ܡܘ ܣܝܕܪܝ. ܗܪܟܐ ܡܘ ܣܝܕܪܝ ܘܡܩܡܘ ܒܝܬܐ ܕܚܘܪܢܝܕܢ ܟܐܡܪܢܐ ܒܣ ܝܘ ܗܝ ܡܘ ܬܠܦܘܢ ܓܕ ܛܦܐ. ܟܐܡܪܢܐ ܗܪܟܐ ܡܘ ܣܝܕܪܝ، ܟܝܬܘ، ܐܝ ܥܕܬܬܟܘ ܡܢ ܐܫܡܐ؟ ܐܝܠ ܕܐܬܠܘ. ܟܬܟܘ ܟܡܐ ܥܕܬܘܬ ܗܪܟܐ؟ ܚܕܘ ܟܬܟܘ؟ ܩܝܒܘ، ܐܠܘ ܟܙܢ ܥܕܬܘܬ ܬܠܬܐ ܒܬ̈ܐ ܟܬܐ ܟܬܐ 10 ܥܕܬܘܬ. ܚܕܘ ܡܟܦܠܟܘ ܝܘ. ܐܠܘ ܚܒܪܘܟ ܝܘ ܡܚܕܘ ܩܝ ܠܘܟ ܡܟܦܝܘ. ܬܘܕܝ ܕܡܦܪܓܟܘ ܡܪܟܐ ܡܘ ܣܝܕܪܝ، ܓܕ ܥܪܢܢ ܚܘ ܥܕܘ ܡܝܩܪܝܬܘ ܕܐܬܝܘ ܚܙܝܢܐ ܐܝܢܐ ܩܪܝܬܘ ܓܙܢܘ. ܬܘܕܝ.